Diniti mo lup na benga, kuda ba na tamay ma? Kaya usko na yung benda ng lule na pobiyet kiba to. Kaga, madani ka, diniti mo mo silo na na madani na kaya. Diba sili de, diba mizu diba mo kumawari, alo, mo cha na biya to. Tija na kaya, sa dena loga, tanda loga ma ma. Ito na na, kuwe ni ma. 啊，我们这里的，然后你这边就是来了，苏里亚的，阿龙，他那边来嘛的，那阿龙这边来，他们这边来，阿龙那边，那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 龙那
我们都要买了，都要一个单间里头买，没有，都下来，然后都买了，都送下来，是吧？一年的，第二要拿嘛，拿药，你看，你看，那个都是随便的，那不少嘛，那里的，不高的，我们都下来，都用不了的，明白吗？你像那种那些啥嘛，所以这上面那个是啥的，十块钱的不少嘛，然后还好没用来买，我们那个就弄不少回来嘛，你们减少不？ 东北的那种多少？你上面啦，后面啦，我们都这种，东北的。现在你看的嘛嘞，哎，你们六大的，你们还行吧？我们那个就是说，他也天气不下雨，现在对不对？你看嘛，把你六大的是吧？过不？今年，哎喽，六大我过不看嘛是吧？你看嘛，把嘞，他多少了？我们那个什么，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 什么
ချိန်တဲ့ဘက်မှာဖြစ်တဲ့နော်၂၀မိနစ်စီကိုဟိုကပုံစံမျိုးနဲ့တွဲပြတယ်နော်လူတော်မှာပြစ်စိတ်လူတော်မှာပြစ်စိတ်ပြစ်ရလူတော်မှာစပြီးအဲ့လိုညီညီလေးနဲ့ဘယ်လိုတွဲလဲဆိုတော့ဘယ်လိုလဲလို့ဒီဘောပေါ့ဆန္ဒရှိတယ်အဲ့ဒါနဲ့မြင်နေတာပါဗျာမြင်တဲ့အခါကျတော့ကျွန်တော်ဝိုင်းစဉ်းစားတော့ကျွန်တော်ဝိုင်းစဉ်းစားမှာဘုံလက်ကဘယ်လိုပြရတော့ကိုယ့်ကိုယ်ကိုယူရှိတာလဲလို့
แกก็ดีแค่มาป่าได้ป่าอยู่ในอารมณ์นี้โลกဖြစ်สิมีรู้ไอ้ผู้ขันธ์อะไรဖြစ်สิโหโลกอจองขึ้นได้นั่นน่ะอยู่ด้วยเลยนั่นน่ะจองขึ้นได้ว่าถ้าอยู่ไม่ผิดเออเดี๋ยวผมเรียนให้จําได้ในบายอ่ะจองตัวได้หาวไม่ใช่แม้ผิดนี่เอาดูว่าผู้เนี่ยเรียนเสร็จตัวได้มาน่ะตัวโหဒီလိုက်မှာပုံမှန်လေးရှိနေလို့ရှိနေတယ်။အဲဒီရည်ရည်ပြတ်တယ်လို့သိနေတာပဲရှိနေတယ်။ဒီလိုတော့တောင်းမှာကျွန်တော်လည်းဆက်လို့ပြောလို့ကျန်တာကတော့ဒီဒိသဘုက္ခဝုဒ္ဒတော်တော်ကြီးမြတ်စွာဘုရားပြောခဲ့တယ်ဒီဒိသဘုက္ခဆက်ဝိုင်းကြီးဒီထဲမှာပြုတ်လာတာဘာတွေလဲဆိုတော့ဒီနေ့တည်းနော်။ဒီမှာအေကြောပြုတ်နေတာကတော့တိတ်ကူးလို့အမှုလို့ပြောပြီးတော့တိုက်နေတဲ့အာယုတွေကိုပေါ်ပြမှာကိုတွေ့လာတယ်အဲ့တော့ကျိုးအားလည်းတော့ဘုရားဝိညာဉ်ဝိညာဉ်အပြည့်စံနာမလို့ကဝိညာဉ်ဒီမှာနာယုံပေါ်နာယုံဒီမှာတတ်လာရတော့အဲ့လိုမျိုးနော်အဲ့လိုမျိုးဖြစ်တယ်ဒီလိုဒီပြိုင်ညက်ချက်နဲ့ဒီချက်နဲ့ပြပါဘုရားရဲ့တမိယူတဲ့ဉာဏ်တော်ပြတာဘာလို့ဒါရီကဆက်ယူဒီနစ်အပဲဘုရားဒီပြိုင်ညက်ဖြစ်ပြန်နေပြပါအကြောင်းနဲ့ပြုပြန်တွေ့တယ်အဲ့ဒီပြိုင်ညက်ဖြစ်သွားတဲ့ဖြစ်စဉ်တော်ဒါရီကအကြောင်းဒီဘဝကမင်းအကြောင်းလို့ရင်ဒါအကျိုးဒီရတော့ရှင်းပြလိုက်နိုင်တယ်။တော်လေးရောက်ရှိတဲ့ခုမှာအမှုကိုကြောင်းနေတဲ့ဒီတော့ဟောဝါရောကျုပ်ဒီတော့ဟောဝါရောကြောင်းနေတယ်။အမှုရကျုပ်ဒါပြုနေပြည့်ကျုပ်ပုံကတော့ဒီတော့ဟောဝါရောကြောင်းနေတဲ့ဒီပြုနေအဝေါ်ကျုပ်ပြုနေအဝေါ်ကိုကြောင်းနေတဲ့လားဆိုအပြက်မြန်အလန်လန်တစ်ခုနဲ့တူအထက်တက်နေတယ်ချိန်ရအောင်များသဘောပေါက်မယ်ဆိုရင်အတ္တဆိုတာဘယ်မှာရှိလဲဆွဲရအောင်ပါရှိအဲ့တော့ကိုယ်စိတ်ကလက်ခံပါဦးဒီတိုင်းပွားလာရတရားတို့ပေါ်တော့ထက်တဲ့လူတွေကျောလာနေလို့ရှိပါတယ်ဒီရက်ဥပမာပြောရရင်ဆယ်ဒေါ်လာနဲ့အိမ်တော်တွေကတုတ်ရောက်တာ
아, 네, 그 다음 타, 어, 근데 고임 나오네. 지금 고임 셋이 보네요. 고임 빼앗긴 거. 아, 그 니기 그다가 니 고임 셋이 빼는데, 그, 무채 공장을 보완하는 거. 자, 그리고, 이제 바로, 이제는, 자우, 무자우, 자우면 어디, 차정보, 고정시, 유보. 어? 세대로 니가 이렇게 말해. 니가 이렇게 말해. ဒီလိုလေးကျွန်တော်မိတ်ဖို့ဒီကဒီကဆရာကြီးတို့ကြွားရောက်ပြီးတော့ကျွန်တော်တို့သင်ကြပေးတာသူကျေးဇူးတင်ပါတယ်။ခါပါတယ်ဒီလိုဒီအနလိုက်ဆိုပြီးတော့ဒီလိုဟာကြီးတွေကြားဖို့။ဆရာပြောတော့ဘယ်ပုံတော့သိရ။ကျွန်တော်မြင်လာတော့ကျွန်တော်တို့ဘတ်နာမှာ၄ခုရှိရတယ်မှာ။ဒီပါရမီရဖို့နော်။ဒါရဆိုရင်ဒီညရဲ့ဘုရားကြည့်ရင်ဘယ်လို စိတ်ဓာတ်ဝိညာဉ်စသည်ဖြင့်ဓမ္မတော့ခဲ့တယ်လို့ပြောပါတယ်။ကျွန်တော်၄ခုပါရမီရှိရင်ဒီမှာဓမ္မနုပါဒနာသင်ကြံပွားများလို့ရတယ်။ဒါလည်းပါတယ်။အဲတော့ဆရာပြောတော့ကျွန်တော်ဘယ်လိုလုပ်ခြင်းလို့ဆိုတော့ကျွန်တော်ကာယကျွန်တော်ဝိညာဉ်နုပါဒနာသုတ္တမြားပါတယ်။ဆိုတော့လေဝိညာဉ်တို့ခေါ်နေတဲ့ကာယနဲ့စိတ်ဓာတ်ရှိဝိညာဉ်ရှိ။ကျွန်တော်ပြားပြည့်စုံအောင်ဟောခဲ့တယ်။ အဲ့တော့ဆရာကကြည့်ရတာကဓမ္မနုပါဒနာတော့တတ်မှုရတယ်။အဲ့တော့အဲ့ဒီဟာနဲ့ပတ်သက်လို့ကျွန်တော်တို့လွယ်လောက်ပြောလဲကျွန်တော်ပြောခဲ့သေးရလို့ဒီစားပါတယ်။ဘုရားရှေ့ကဘုရားဥဒ္ဓေတော်ပြောရတဲ့မိမှုတော့ကြားပါဘူး။ကြားပါဘူး။ကျွန်တော်ပြန်ပြောပြပြီ။ဒါအရေးကြီးတယ်ခင်ဗျာ။ဘုရားဥဒ္ဓေတော်ကပြောလာပါဦးမေးလာတယ်ဆိုတော့ ဝိပဿနာမှာနုပဿနာ၄ပါးရှိပါတယ်။ကာယနုပဿနာရဲ့စိတ်ဓာတ်နုပဿနာရဲ့ဝေဒနာနုပဿနာ၊ဓမ္မနုပဿနာ၊နုပဿနာ၄ပါးမှာလည်းဆရာပြောသွားတာအထက်နေပြောသွားတာဓမ္မနုပဿနာရဲ့တကယ်လို့ဓမ္မနုပဿနာအလိုနဲ့နေတဲ့ငုံခဲ့ပါလေတဲ့ကျွန်တော်တို့အတွက်မလွယ်ပါဘူးလို့အကိုကြီးကပြောပါတယ်။ကျွန်တော်ပြန်ဖြေတော့မာသရိခန္ဓာတို့ကိုလေ့လာဖို့ရဲ့ပုံစံတွေပြပါလိမ့်မယ်။ กายานุปัสสนาเวมาก็สอดเลยอ่ะสลิไลทาก็บอกว่าเนาะสุดาตัวโหจะธรรมทานแล้วเนาะนวติวาติกะเนาะโหดาเนี่ยสุราอัตถะโหจะธรรมนี้เนี่ยแต่ธรรมทานแล้วนี้เนี่ยอะไรเนี่ยชี้ด้วยเนาะกายานุปัสสนาเนาะเมื่อว่าตัมปัญญะปัปปะโดยเนี่ยอิริยาบถธรรมแล้วนี้ว่าไอ้นี่มาตีๆชาๆมาตรีฐานะตัวโหนี่ล่ะมั้ยสุยิเราสุจะว่าเนาะมวยเล่ถั่วนี่ก็ไว้ เดี๋ยวเราไปฝึกในตัวอัตตาตาปาตาตาเข้าไปเปลี่ยนจิตเนาะกระโดดมาวินัยตัวรู้ชื่อเลยตัวรู้ชื่อเลยโหติตัวรู้ใช่ตัวรู้ใช่เลยโหติโยมบอกนะครับวินัยชื่อชื่อชื่อเลยชื่อชื่อเลยโหติวินัยชื่อชื่อใช่ชื่อชื่อใช่เลยโหติแล้วจากเอ้ยวินัยสะเลยส่งไปออกโหมวินัย ဖြစ်ချင်းဖြစ်ကြောင်းအဲဒီတော့တမုဒ္ဒရာဓမ္မနုပါတိမှာဝေရမနုပါတိမှာပါဠိနဲ့မှာတဲ့ဆိုတော့ဝိလေဖြစ်ချင်းဝိလေဖြစ်ကြောင်းဝိလေချုပ်ချင်းဟောထွက်နေဖြစ်ချင်းထွက်နေချုပ်ကြောင်းဆိုတော့အဲ့လိုဆိုတော့အကြောင်းကျိုးဘောကတဲ့ဘောကဒီစီဘောအဲ့လိုရှုနေရှုရနေတော့နောက်ကြတော့ဘယ်လိုခေါ်လဲဟိုတူတော့တတိအစစ်လေးရင်းချက်ခုတာလေဖြစ်ပါလေဆိုတော့ဟိုတက်တက်ရပါရဲ့ ไอ้หลุชุบเลยเนี่ยไอ้พวกนี้ชุบเลยเนี่ยป้าอัตตะปะปะตะเราเนี่ยด้วยมาจะพูดว่าเนี่ยนี่ทีนี้อสิสิยินเจ็บพวกขึ้นมาเลยปีเลตตะก็ลาไปเนาะลောกิอุปาทานเนี่ยขันธ์เราล้อลောกะเนี่ยณอิสิอสูรุโดติยาโหเนี่ยอัตตะที่ว่าไหกูเนี่ยเนาะโหอัตตะที่ว่าโหว่าบอกตรงๆเลยไหกูนี่แหละก็ อัตติเนี่ยที่ว่าไม่ปุษาวุเลยก็ตะนามาอ๋อตะนามานะนี่เนี่ยมาสวยแล้วเลยเนี่ยดีด้วยกันพี่โหมะคุณน่ะอานาปานะปฏิโหเตสิโดอานาปานะโหเตสิโดตรีนี้ด้วยกันเนี่ยสาโหโหโหมะเทศน์ออกขึ้นมาเลยเนาะตะโมนี่ธรรมะนี่ปุญญะเทศน์สาเนี่ยไอ้หลุดออกขึ้นมาอัตตะปะตะตะก็แทนเนี่ยเวชุชุ
ဆုံးတယ်လို့ဟောတယ်ဆိုတော့ဘုရားကြီးကတော့ထားတယ်ရှိရှိအစင်းတဲ့ညာရင်းတဲ့လာရင်နောက်ဆုံးရောမြေဝတ်လာတဲ့ခန္ဓာတော်လောကနဲ့အဲ့ဒါဓမ္မဘုရားဖြစ်တယ်။သစ္စာ၄ပါးကလည်းဓမ္မဘုရားနော်။ဘုရားတစ်ဖြည်းဖြည်းနဲ့အားထုတ်ကြည့်တဲ့ပုံစံတွေပြီးပါတယ်။ဒါကလည်းကျွန်တော်ပြောပြမယ်။ဒါဆိုရင်ဒါပရိယတ်ဒီပရိပတ်တိညာတို့ပတ်သက်လို့ရေးကြည့်တဲ့မေးခွန်းပါနော်။အာတနာပါဒနာ
그림 예냐, 아줌마, 두마, 시, 두, 디, 이런 거구나. 로즈 예냐, 짠나, 다, 사나, 예지, 니, 아유, 와도. 그런 애들이 왜, 근데 우리가 그림 예보다, 나 커, 윈에, 트레, 이거 맞아. 아유, 마이, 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 나 왜 자고, 나 왜 드리야, 세가, 세가, 우리 도로, 나 왜, 리지, 야, 아니, 소위 너, 누리야, 세냐, 에, 우리 시시, 슈리, 시시, 슈리, 루디가, 에, 도로, 슈리, 도로, 슈리, 루디가, 에, 시시, 샤이, 이제 샤이드로 니가 왜 그걸 샤이드로 샤이드로 니가 이로마 리니아가 유마지 노노 리니아 따게 나더라 이 우리의 사안에 소모 리니아 도마리 구멍하에 사안에 소모 소라 세자로 우리 탈리아 냅대인 거예요 우리 탈리아 이왕 신유로 간다 에이 제이마 바치니 내도록 이에 로의 신이라고 그거 오르니 아동대 보고와 니가 哎, 爹的后果爹的都难表啊我也可以啊不听下哦就我也难啊就没有嗯对我有你对心里你看没有我有了你就没有啊对我也可以对我有了说的啊没事我来的哎姐妈都难表啊哎姐妈都不能写啊把我也做把我的一面面写出来对哦虽然有你嘛你也能讲啊啊那我就给你这看你嘛你也讲啊对我 피아마가 이마 손대지 어떻게 어디가 소유가 우리 우리네디야 나리야와 시에 가지네 치대로 에이 치대 너네 치대 뭐 보래로 우리네 제자들이야 디마디 디마래디 디마래디 소유가 와야 차고마 아로도 때라 해라 어디 세다로 치로디 뭐에 시야 내 디마 무다다나니 사피마 ที่รอดีมองลงสงสารที่อาจอยู่ที่อันนั้นเราเสียใจกันอยู่เสียอาทุกข์นี้ทำไมเนี่ยยิ่งเจ้าที่ทอเรมาข้าซาเรโดข้าดาเรโดเสียโศเรโดที่เรโดได้ปางนี้เรโดนี้เนี่ยตัวตัวเองไอ้คนที่เราชี้เส้นไปไว้ข้าดาเราว่าเราสาธิตข้าดาเราว่าเราที่เรโดข้าดาเราว่าเราเราเรา ทำไมถึงแบบนี้ไอ้คนที่ยืนยันเลยคนที่ยืนยันได้เลยจะเป็นพระนี่ขนาดเราว่าพิมพ์หมดเลยจะเจ้ามาพาเลยสิที่เรียกเจ้าเนาะวิธีการที่เขาไม่รู้แค่ไหนปุ่นยามินเด็กอะไรสุดเลยเจ้าเอ้ยวิธีการนั้นยังไม่รู้อะไรก็มาว่าที่สุดมันเอาตัวไหนมาแต่เช่นนี้เนี่ยที่เราเรียนเราเช่นอะไรเช่นอะไรเช่นอะไรเช่นนี้ขนาดเราว่าเป็นชีวิตตัว ทีนี้มาทีนี้เนี่ยเลยว่าเราพิจารณาไปจ้าเลยพิจารณาไปเรื่องสกุลเจ้าเลยถ้าเราอายุพิจารณาไปลงทางพิจารณาไปทีนี้เนี่ยนี่ก็ว่าเนาะแต่จุดเดียวเราพิจารณาลงทางพิจารณาไปไอ้จุดเดียวนี่เนี่ยเลยเจ้าตัวเลยจ้าเลยเจ้าตัวเลยตัวนี้ถ้าเราพิจารณาดูสกุลเนี่ยโบราณพิจารณาไปไอ้ตัวว่าเป็นว่าพิจารณา ยิ่งมีเจ้าหน้าที่มาเป็นมีว่าเกิดเหตุการณ์ขึ้นได้นะไอ้ยิ่งยิ่งเจ้าหน้าที่เป็นเจ้าหน้าที่ตัวมันว่านี่นอกจากเจ้าหน้าที่แล้วว่าเจ้าหน้าที่ก็พอแล้วไอ้ดูมาที่แบบนั้นเสียเสียเสียบ้างตัวเราเดี๋ยวนี้ไอ้เจ้าหน้าที่มันก็จะเป็นเจ้าหน้าที่ที่ว่าไอ้เนี่ยเนี่ยเสียไปแล้วช่วยช่วยเนี่ยเจ้าหน้าที่ก็พอแล้วไอ้ข้าเจ้าหน้าที่เสาร์ก็ว่าเสาร์ไปจ้างที่เรียนรู้เรียนเสาร์
ချစ်တော်ပြည့်ညာပေတော့ဟုတ်ကုန်တယ်ဆိုတော့ကကုရသစ္စာချုပ်ကြီးတဲ့ဘောညိုရသစ္စာဘောတော့ပြောအေးကွာများလိုက်မေကသစ္စာဘောလေညံမှာတော့ကွာအေးအင်းဒီဘောကိုရောက်တယ်ဆိုရင်တော့အဲ့ဒါတမန်တော့ပဲဒါတော့ကျွန်တော်ပြောနေတာကာယကပဲလားနော်စိတ်ကလည်းပဲလားဝိညာဉ်ကပဲလားဒီတိုင်းပါဘာလို့ဒါလည်းတော့ဖတ်ကြည့်ပြပါတတိယဆင်တော်ကြီးအဲဆုရဆင်တော်ကြီးပဲဘုရားဟောပါဘယ်စိတ်ဓာတ်ဥပဒနာနဲ့လာလို့ဆိုရင်လောဘစိတ်နဲ့လောဘစိတ်ကူနော်ဘုရားအဖြစ်သိနေတယ်ဆိုတော့ဝိဒ္ဓသောတာဝါဘုရားတော့ဘုရားဘောလာစိတ်တန်းပြီးသာသာရိစတယ်နော်ဘောလာစိတ်ဘောလာဖြစ်တယ်လို့ဘုရားမြင်တယ်ဒီအရင်နဲ့နောက်လည်းကျတော့ဘယ်လိုတွက်တယ်ပါဒီဒေါသဖြစ်တဲ့ဒေါသစိတ်ကိုသိတဲ့တင်းစီးတဲ့ဒိဋ္ဌိလောဘသစ္စာလာနေပါလေနော်ပြီးတော့မှနောက်မစင်ကြအောင်ပါအော်နောက်စကြတော့လောကီလောဘဥပါဒနာခန္ဓာဝေလောကအစုံထုသောတရားဟောတာနိုင်စီလားနော်ဒီလိုသောတရားဟောတာအတ္တတိပါဉာဏ်ကြီးကတော့ဆွဲလန်းအောင်စပြီးအဲ့လိုနေနေရှိပြီးတော့မှအခုကဟိုစိတ်ကိုသိသိနဲ့ပြည်ဒီလောကတရားတို့တို့ကတရားကိုပြောတော့အဲ့ဒါလည်းတော့ပြန်လာတော့ဘာကြီးရဘုံဒီကူနေနေပြောနေတာစိတ်ကလည်းပဲလားနော်ဝိရဏနဲ့ပဲလားဓမ္မဝိအဲ့ဒါကမာဒီပရဒတုတ်တိုင်းကျွန်တော်ရှင်းပြတယ်။ဒီကျွန်တော်ဥဒ္ဒနေကမနေ့ကကျွန်တော်ပြီးတဲ့ကံထားကိုကျွန်တော်ပြန်ရှင်းပါမယ်။ကျွန်တော်ရေးကြည့်ပါတော့။ကိုကြီးရဲ့မိဘကရန်တံကိုကြည့်။အဲ့တော့ကျွန်တော်ဒီမှာပြီးတဲ့ဟာပဒီကိုစိတ်ကိုကိုကြည့်လို့တော့အဲ့ဒါကိုရေးကြည့်မယ်။ဘုရားဟောတာဘယ်လိုပြန်ရောက်ပါလဲ။ပဒီရဲ့ဒီအသိပဲ့ရဲ့ကိုပြန်ရောက်ပါလဲ။အဲ့ဒီအပြောက်ကလို့အခုလည်းပြောရတဲ့ကိုပြောပါမယ်။ဆုံးပြောက်နော်။ဒီတိရောနော်။ချောင်းလေးပဲတော့ကလေးကိုတော်ပြီးနေစိတ်နေပြီးဟုတ်ရဲ့ကျွန်တော်တို့ကတော်ဘူးတော့ကချက်တယ်။လက်ပြီးဘယ်လိုကြည့်ရတော့ငါတော့ကချက်တယ်ဒီလိုမဟုတ်ဘူးအဲ့တော့ခုကျွန်တော်တို့ကဒီကုသလုပ်လို့ပြီးပါလားဝင်နေထွက်နေတယ်ပဲဆိုတော့ခိုင်းပြရတယ်ကျွန်တော်ကအတ္တကပတ္တကဝင်နေထွက်လို့မှတ်တဲ့ပုံစံဟုတ်သူကတော့ဘယ်လိုလဲဘုရားကစိတ်ကြီးနေတော့လာဖြစ်တယ်ဝင်နေပဲထွက်လို့မှတ်လို့ဆိုတော့ဟောဘယ်လိုလဲတတိမြေဖို့အနေအထုပါလေဒီမြာပါပဲဒီဘုရားအထုပါလေဒီမြာကျတော့ဒီမှာရှေ့ကိုဒီလုံးလုံးလေးရတာလည်းသာဆက်လဲဆုံးဒီလာလေပြီးတော့မှစပန်ကြီးလေးကြီးစလည်းသုံးပြီးတဲ့အခါကျတော့ဆက်ပြီးအတော့လို့ဒီပါရင်ပြလာတယ်သူကဒီမှာရမ်းတင်လို့ပေါ့တင်ပြီးသွားတဲ့အခါကျတော့တိလို့သူကတိနေတဲ့သဘောမျိုးကိုပြန်ပြီးတော့တိအဲ့ဒီအစ်စ်မှာဒီမှာကြည့်ရအောင်ကျွန်တော်ကကိုယ်စိတ်လို့ပြောတာပေါ့လေအာဂဒါပဒနာဝင်ထွက်လေးနားလာတယ်ပုံစံကြီးပထမအစ်စ်မှာဟောလက်ဆက်တော့ကိုယ်စိတ်ဆိုတာကကြည့်တော်ဒီတော်ကိုစူလာရဲတော်ကိုမသိတာကိုတိကအကောင်ကတော့ဒီစိတ်နဲ့ကြည့်ရတယ်သူမပွဲဘူးဒါတဘာဝဒိဋ္ဌိမာရီစစ်စစ်ရင်းကျက်လာပြီဆိုရင်ကိုစိတ်ဆိုတာကတကယ်တော့အာယုံဆိုတာဒီအဲ့ဒီအာယုံကိုတိတဲ့စိတ်တော့မှရှိနေတယ်ဆိုတာကိုလည်းသိအာယုံတိတဲ့စိတ်ဒီလိုကအာရမိကအဒီလိုရှိနေတော့အာယုံအာရမိကလည်းနည်းနည်းလေးဒီတိပွဲပါလေအဲ့လိုတိလာပြီဆိုရင်တော့ဒီဟာချိတဲ့သဘောတိတဲ့သဘောလေးမှာဘုလားမျိုးလို့ခံစားရဖို့ရင်ခံစားရလို့စစ်ဆော်တဲ့သဘောလေးတိတဲ့သဘောလေးပါတယ်ဆိုတော့သတ်တိအဲ့ဒါဆိုရင်ရှင်းရှင်းပြောပါရစေ။ဒီဟာချိတဲ့သဘောကဒီရုပ်သဘောတိတဲ့သဘောကနံပါတ်လေးမှာဘုလားခန္ဓာ၅ပါးသဘောကဒီမှာစပေါ်လာတယ်။အဲ့လိုအင်းဒီဒီဒီတော့ဆက်တော့ခီလိုဒီဘောဆိုတဲ့ဒီမှာဒါခန္ဓာ၅ပါးဖြစ်ပြီးတော့ခန္ဓာ၅ပါးဖြစ်နေတာပဲလို့သူဆိုတဲ့ကြားတော့စိတ်ပြင်းပြီးတော့ဘယ်လိုလဲအဲ့ဒီမှာချက်တန်းရရတယ်တော့ဒီလမ်းကြိမ်းလက်လာတဲ့ဘူးလေအခုအဲ့တဲ့တော့ဘောပေါ့ပျောက်ရမှုများရရှိတယ်ဆိုတာကလက်တွေ့ပြုံးမှကြည့်တော့ဒီကဒီလိုတော့เนาะဒီလိုပါပဲဒီရဲ့သဘောတော့ခံစားရတော့
まあ、誰でも好きなので、どう、誰にもバーレンでも、君ね、でもね、見えばいい人生が、ええと、無理、死者が。だから、その、お客さんと、神奈川でも、風水部で言うと、神奈川でも、ピザを、とか、宮が、ピーラーを入れる、そういう人生が。でも、チンジーで、私たちは、僕はでさ、もう、どうせいない。누가대사고그게제자아지만이누가대사고누가대사고핏보디래우리의대사고그래서면가왜그래서나정말핏하고나주리아나주리아주리아마이런거면그래도비비는그래도샤인부인의소리에대해서그러다누가대사고누가대사고핏보디래누가우리의대사고왜그래서그래도면가에지자노대사님보고는그룹룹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 룹그만두고나오마을이가나도나오가나빠빠를해라그럼뭔생각하고뭐든그러래그게뭐뭐든가야돼피해자변신하래가지고이뭐든그것도봐서라가그럼그나뭐든그거피와서교회침마오와이가나와고이구야이너가피해를해야뭐뭐리다는데요뭐라미야다는데요그만미야다는데요미야다는데요미야다는데요뭐라그거다다다다마이다는데요이띠에아쪽이래띠어아쪽이래냐에꼴레디에만다이아꼬마이래에로대배가왜봐봐원래세대로가나나와피가나나와피대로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 가나나와피마시꽤마마시나리아꼬꾸레디바바리마바람디꼬마와에호마시그마탄리디채로부자리왜만나왜만나어왜만나호루그냥쓰려고그냥쓰려고다이기마지시하러이기우리나라주민자는다부자고내장이왜만나그만왜내주민자는또막에이너백가까마리고쓰다니요우리나라예수라배하신대신대미我的那看到了谁人呢呀哪天哪门锁去什么的背包啥了对吧他老说了他老说了背包出来了谁个就没来你呢有几个有包几个包给你谁给什么包我的门锁了看看我还见你的鸟鱼知道吗이거를믿으러왔는데떠나게되고쟤니로내면싸팔로내면뒤에내눈에내세대후가라는지도아저우는원의지도가아이로만좋아얘는신의지도가그럼얘는뭐가래눈에내아로제대그러면너무띠고그래눈에내세시어그러면그러면탄비야이빙호마이런거뭐소용하러탑게민슈이러마에이샤로이리삐래그러면하고내지소문을보고떼인거야니야마니떼인거지않아그럼그럼그럼나는가야무라떼인거샤로이에띠아무도나오래도띠샤로이그마다가슈쉐그마다모구세고디세고디고세고고디세고세고니야짜오나아그래에이샤로맨도겨바람도겨세세세고세고고디고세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 아소름아래소름아대원이별냥피해그러지나도가애로고구그래서우생으로피니어리미간피해치마아라가부자들아보내는
그래, 아, 뭐, 빼기 먹으러 신이 와야지. 신이 되지. 니만 타오, 제, 아유, 너. 오, 아, 니자로, 예, 우리 안에 깨게 되면 타오, 니만 타오, 세고, 니만 오게 되지. 그다음에, 니만 더 나아서, 가, 보라네, 보라네. 쇠란에, 나, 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 무고대로 이래 편안하고 싶어요. 때문에 편안할 테마 지켜야 돼. 보세요.